ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ, ବାହାରିଲେ ଛାଡ଼ି ଗୃହ ପିରତି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ସର୍ବେ ମୋହୁଛନ୍ତି କୃଷ୍ଣ ମାୟାରେ, ଛାଡ଼ିଣ ଗୃହ ବ୍ୟାପାର। ଆଗୋ ଏମନ୍ତ ସମୟେ ଦୂତିକା ବିଜୟେ, ଦୂତିକାକୁ, ଦୂତିକାକୁ ଜି। ଏମନ୍ତ ସମୟେ ଦୂତିକା ବିଜୟେ, ଦୂତିକାକୁ, ଦୂତିକାକୁ ଜି। ଦେଖି ହରଷ ନନ୍ଦ କୁମର, ଦେଖି ହରଷ ନନ୍ଦ କୁମର, ଦୂତିକାକୁ ଜି। ମାମୁଁ, ଇଟା ସେ ପିଲା କାଁ ଗୋ? ଏଁ? ନା ବାବୁ ଗଣେଶର, କାଁ ପଡ଼ିଛେ? ଏ ଦେ, ହେ ଦେ ବଇଲେ ପଲାଲେ ହାଡ଼େ ବେଟି ବେଟି। ନା ବୋ, ହେଟା କାଏଁ ଜୁହାର କଲେ? ସର୍ବାରିଷ୍ଟ ଶାନ୍ତିରିଷ୍ଟ ମରିବା ପର୍ଯ୍ୟନ୍ତ ବଞ୍ଚିଥ ଦୂତୀ। କିଏ? ମୁଇଁ ଖରାଖିଆ ପିଲା? କିଏ ମରିଯା ବଏଲା? ସର୍ବାରିଷ୍ଟ ଶାନ୍ତିରିଷ୍ଟ ମରିବା। ଆମ ନେଇ କହିବୁ? ର ତ, ତୁଇ ମରିଯା ବଏଲୁ, ହଁ କର, କଥାଟା ମେଟି ଯିବା। ନାଇଁ କହି, କେନ୍ତା କହିଛେ ବୋଲଛ? କହିଛୁ ବା। ନାଇଁ କହି ଗୋ। କାଁ ବଏଲୁ ରେ? କାଁ ବଏଲି? ସର୍ବାରିଷ୍ଟ ଶାନ୍ତିରିଷ୍ଟ ମରିବା ପର୍ଯ୍ୟନ୍ତ ବଞ୍ଚିଥ ଦୂତୀ। ତୋର ନାକେ ତେଲ ଦେ। ଏ ବା, ଲମା ଚଢ଼ା ନାଇଁ କର, କେଡ଼େ ଅସୁବିଧାରେ ମତେ ଡାକଲୁ ବାପା? ଦୂତୀ ଗୋ, ଆଜି ମୁଇଁ ମଝା ନଦୀ ଭାସିଛେ ସଜନୀ। ତୁଇ ନଦୀକେ କାଁ କରି ଗାଧି ଯାଉଛୁ? ମା ପର ଟିଙ୍ଗାଲି ଚଟୁ, ଅନକା ଘାଟୁ, କୁଟେନ ଚାଟୁ। ପିଲାମାନଙ୍କର ସାଙ୍ଗ ହଉଛୁ, ନଦୀକେ ର ତ, ଆଜିକାଲି ସରକାର ସବୁ ଗାଁଥି ପାନି ସୁବିଧା କଲାନ। ଲୋକ୍ ଯେ ଯେନ୍ତା ଘରମାନକୁ ନଲକୁଆ କରୁଛନ୍, ଯେ ଯେନ୍ତା ପାତାଲ ବନ୍ଧ ଖୁଲୁଛନ୍। ଯଦି ତୋର ମା କେନ୍ ମା ମାନକୁ ଟଙ୍କା 200 ଦେଲେ ପାନି ଦିବେ, ଉଲାରେ ଗାଧୁ, ଦୁଲାରେ ବଢ଼ତୁ, ଘିରେ ଖାଇଲା ଗୁରସେ ମସ୍ତୁ। ମା ପର ଟିଙ୍ଗାଲି ଚଟୁ, ପିଲାମାନଙ୍କର ସାଙ୍ଗ ହଉଛେ, ନଦୀକେ ଗାଧି ଯା, ଭାସି ଯା, ଭାସି ଯା। ଯା, ଭାସି ଯା। କାଁ ବୋଇଲୁ? ଯା, ଭାସି ଯା। ବାଉରି ସାତ କହ, କହ, କେନ୍ତା ଲାଗୁଛେ ହେ କଥା କହବେ କେ ଭାସି। କେନ୍ତା ଲାଗୁଛେ? ଓ ବା। ମତେ ଭଲ୍ ଲାଗ୍ବା ସଜନୀ। ମତେ ବି ଭଲ୍ ନି ଲାଗବାର୍ ଗୋ। ଗୁଟେ ପେସେଣ୍ଟ ସରବାନି ଫେର୍ ଗୁଟେ ମାରି ଦଉଛେ। ତୁଇ ନମ୍ବରରେ ରହ। ନମ୍ବର ହିସାବେ ହେଲା। ଟାଇମ୍ ଲାଗ୍ବା ଗୋ? ନା ବୋ, ତୁଇ ମୋର୍ ପଛାଡ଼େ କାଁ କରୁଛୁ? ମୋର୍ ପଛାଡ଼େ। ରହିଥା, ରହିଥା, ରହିଥା। ବେଲେ ଆଗଫାଲ କି ପଛଫାଲ? ଗୋଟା ଦି ମୋର୍ ଭଲ୍ ଲାଗ୍ବା ଗୋ। ହେଲା କାଁ ରେ ମା? ରହିଥା। ତୋର୍ ଝାଡ଼ା କ୍ଲିୟର ଯାଉଛେ? ଆଉ ଗୁଟେ ସାଙ୍ଗେ ଯାଇଥିଲା। କେରେ ହତ? ଆ, ତୋର୍ କାମ ସେ କହ, ଝାଇଁଆ କହ, ଝାଇଁଆ କହ, ଜଲଦି। ମତେ ବି ଭଲ୍ ନାଇଁ ଲାଗ୍ବା। ଭଲ୍ ନାଇଁ, କେନ୍ତା ଲାଗୁଛେ କହ। ଏ ବାବୁ, କେନ୍ତା ଲାଗୁଛେ? ଖୁଲିକି କହ ଯେ ଜାନବା। ହଁ, ଇଟା ହିଟା ବାର କହବା। ଇଟା ହେଲେ ଖୋଲ। ନାଇଁ, ତୋର୍ ମନ୍ ଖୁଲି କହ, କେନ୍ତା ଲାଗୁଛେ କହ, ଜଲଦି କହ, ଟାଇମ୍। ବିଲକୁଲ ଭଲ୍ ନାଇଁ ଲାଗ୍ବାର। କେନ୍ତା ଲାଗୁଛେ? ତୁଇ ପରା ଡାକ୍ତର ହେଇଛୁ, ତୁଇ କହ ମତେ କେନ୍ତା ଲାଗୁଛେ। ମୁଇଁ ବୈଦ କେଁ କି ଗୁନିଆ ତୋର୍ ଧାନ୍ ଦେଖିମି, ଦାଁତ ଦେଖିମି, ଠିକଣା ହେମି, ଗୁଡ଼ ଦେଖିମି, ମୁଡ ଦେଖିମି, କହେମି ଯେ, ତୁମା ଦେଖ ବୋଇଲେ ଦେଖ, ଡାକ୍ତର ନେଇ ଗଲେ ଆଜ୍ଞା ଜର୍ ହଉଛେ, ଖାଁସି ହଉଛେ, ଲସମ୍ ହଉଛେ, ସର୍ଦି ହଉଛେ ବୋଇଲେ ଯଦି ମେଡିସିନ ଥିବା ଦେବା, ନାଇଲେ ଉପର ଅଦାଲତ କେ ପଠେଇ ଦେବା। କେନ୍ତା ଲାଗୁଛେ ଯେ କହ। ହେଟା କହ। ମତେ ବିଲକୁଲ ଭଲ୍ ନି ଲାଗ୍ବାର। କେନ୍ତା ଲାଗୁଛେ କହ। ବଡ଼ ପ୍ରୋବ୍ଲେମ ଟେ ହେଇଯାଇଛେ। କାଣା? ଖାଇ ସାରିଲେ ଆର୍ ଭୋକ୍ ନି ଲାଗ୍ବାର ନ। ବଡ଼ ବେମାର ହେଇଛେ। ଆର୍ କାଣା ଅଛେ? ଶୁଇକରି ଉଠଲେ ଟୋଟାଲ ଝୁମରା ନି ଲାଗ୍ବାର। ଆର୍ କେନ୍ତା ଅଛେ? ଲାଟ୍ରିନ୍ ରୁ ଫିରଲେ ଝାଡ଼ା ନି ଲାଗ୍ବାର। ଗୁଟେ କଥା କର ବାପା, ମନେ ମେଡିସିନ ଥିଲା ସରି ଯାଇଛେ। ଯେନ୍ ଆଜ୍ଞା ଡାକିଛନ୍ ହେ ଆଜ୍ଞାଙ୍କୁ ପଚରାବୁ ଯେ ଟଗମେନ୍ କେନ୍ ରହୁଛେ ବୋଲି। ହଁ। ଟଗମେନ୍ ପାଖକେ ପଲେଇ ଯିବୁ, ବରକତ ସୁଜା ଦିଟା ନେଲେ ପୁରା କ୍ଲିୟର ହେଇଯିବ। ନା ରେ ମା। ମୁଇଁ କେନ୍ ଆଜ୍ଞାକେ ଚିହ୍ନିଛେଁ ଯେ କେନ୍ ଆଜ୍ଞା ନିକେ ଯିମି? ନା ବୋ ପିଲା, ତୁଇ ମୋର୍ ମା, ତୁଇ ମୋର୍ ବୁଆ, ତୁଇ ମୋର୍ କକା, କାକି, ବୋବା, ବଡ଼େଇ, ଝି, ଝିଆରୀ, ମାଝି। ମାଝି ବୋଲସି। ମୁହେଁ ମୁହେଁ ରଖିଛେ। ହେ ବାବୁ ଗୋ, ହେ ମୋର୍ ଭାବର୍ ହୁଲା ଚକା ଡୋଲା ଗୋ, ନନ୍ଦର ବଲା। ହେ ମୋର୍ ଭାବର୍ ହୁଲା ଚକା ଡୋଲା ଗୋ, ନନ୍ଦର ବଲା। ଆହା। ହେ ମୋର୍ ଭାବର୍ ହୁଲା ଚକା ଡୋଲା ଗୋ, ନନ୍ଦର ବଲା। ହେ ମୋର୍ ଭାବର୍ ହୁଲା ଚକା ଡୋଲା ଗୋ, ନନ୍ଦର ବଲା। କାଏଁ ହେଲା ଯେ ଡାକଲ ମତେ, କାଏଁ ହେଲା ଯେ ଡାକଲ ମତେ, କାଏଁ ହେଲା ଯେ ଡାକଲ ମତେ, କାଏଁ ହେଲା ଯେ ଡାକଲ ମତେ? ଯେନ୍ ଇଞ୍ଜେକ୍ସନ ପୋରକନୁ ଢୁକି ଯାସି ମତେ ଓନ୍ ଲାଗ୍ସି। ହଁ, ନା, ଇଟା କୋଟା ଠିକ୍ ଅଛେ। ଜାନି ନି ପାରୁ। ଅଧା। ଆଘ ତ ଗାଁରେ ସେ ସିରିଜ୍ କେ ଧୁଇ ଦ ରଖିଥନ୍ ରେ। ଏବେ ବଦଲଉଛନ୍। ଏ, ମାହୁ ଗୋ, କାଏଁ ହେଲା ଯେ ଡାକଲ ମତେ, କାଏଁ ହେଲା ଯେ ଡାକଲ ମତେ, କାଏଁ ହେଲା ଯେ ଡାକଲ ମତେ, କାଏଁ ହେଲା ଯେ ଡାକଲ ମତେ? ବାବୁ ଗୋ, ହେ ମତେ କହ, କହ ରାତିର୍ ବେଲା। ହେ ଗୋ ମତେ କହ, କହ ରାତିର୍ ବେଲା। ମୋର୍ ଭାବର୍ ଭୁଲା ଚକା ଡୋଲା ଗୋ, ନନ୍ଦର ବଲା। ମୋର୍ ଭାବର୍ ଭୁଲା ଚକା ଡୋଲା ଗୋ, ନନ୍ଦର ବଲା। ମୋର୍ ଭାବର୍ ଭୁଲା ଚକା ଡୋଲା ଗୋ, ନନ୍ଦର ବଲା। ମୋର୍ ଭାବର୍ ଭୁଲା ଚକା ଡୋଲା ଗୋ। କିଏ ରେ? ତଲି ପଡ଼ାର୍ କୁକୁରା ଗଞ୍ଜା ଉପର ପରା ଯାସି। ତଲି ପଡ଼ାର୍ କୁକୁରା ଗଞ୍ଜା ଉପର ପରା ଯାସି। ଖାଏ ନି କି ପିଏ ନି, ଦୁତି ବୁଢ଼ୀ ଗୋ ଝୁରି ଝୁରି କରି ମରସି। ଏ ଭାଜି ସେ କଲା ଜନି। ହଁ। କେନ୍ତା ବିଚାର କର୍ମା ନନି? ଇ ମା। ଭାଜି ସେ କୁଟକୁଟି। ଭିତରେ ଭିତରେ କୁଷ୍ଠ ପିଲା ହେଇଗଲା ନ ଚୁଟଚୁଟି। ହେନ୍ତା କେଁ? ମାମୁ ଗୋ, ଦୁଃଖର କହେମି କି ସୁଖର କହେମି, ଦେଖୁଥ। ଏ ମା, ଦୁଇଟା ମିଶେଇକି କହ। ମାମୁ ଗୋ, ଘର ମୋର ହୋଇଛେ ମେଲା ଗୋ, ପିଲା ନାଇଁ ଦେଇ ଘରେ ତାଲା। ଘର ମୋର ହୋଇଛେ ମେଲା ଗୋ, ପିଲା ନାଇଁ ଦେଇ ଘରେ ତାଲା। ଫୁଟି ଫାଟି କହ ମତେ, ଫୁଟି ଫାଟି କହ ମତେ, ଫୁଟି ଫାଟି କହ ମତେ, ଫୁଟି ଫାଟି କହ ମତେ। ବାବୁ ଗୋ, ହେ ମତେ ନାଇଁ କର ମଝୁଲା, ମତେ ନାଇଁ କର ମଝୁଲା। ମୋର୍ ଭାବର୍ ଭୁଲା ଚକା ଡୋଲା ଗୋ, ନନର ବୋଲା। ମୋର୍ ଭାବର୍ ଭୁଲା ଚକା ଡୋଲା ଗୋ, ନନର ବୋଲା। ମୋର୍ ଭାବର୍ ଭୁଲା ଚକା ଡୋଲା ଗୋ, ନନର ବୋଲା। ମୋର ଭାଗର ଭୁଲା ଚକା ଡୋଲା ଗୋ ନନର ବୋଲା। ଆ ଗଛକୁ ଯା ଗଛକୁ ଲେହେଣ୍ଡି ଦେଖ କ ଗଛକୁ। ହଁ, ହଁ। ଆ ଗଛକୁ ଯା ଗଛକୁ ଲେହେଣ୍ଡି ଦେଖ କ ଗଛକୁ। ଇ ମା। କ ଗଛରେ ଧମନା। ହଁ, ହଁ। ଇ ପିଲା ଯେନ୍ଥିର୍ ଲାଗି ଡାକିଛେ। ହଁ। ହେଟା ନେଇ ମିଲେ ମଗନା। ସତ୍ କଥା। ଆଗୋ ଦୂତିକା ବଇଲେ ନନ୍ଦ ତନୁଜ, କି କାଜେ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତେ ଜାଣୁ ନାହିଁ କି? ହେ ଶ୍ରୀକୃଷ୍ଣ ବୋଲନ୍ତେ ଜାଣୁ ନାହିଁ କି? ଏ ରଙ୍ଗା ଅବତାର ଯହିଁ ପାଇଁ କି ଲୋ ଗୋପାଳୁଣି ତୁଳେ। ଆଗୋ କରି ନେଇ ରାସ ଆଜ ଯାଏ ବଚ ଦୂତି ସହି, ଦୂତି ସହି। ଏ କରି ନେଇ ରାସ ଆଜ ଯାଏ ବଚ ଦୂତି ସହି, ପ୍ରାଣ ସହି ଗୋ। ମତେ ଗୋପୀଏ ଚିହ୍ନିଲେ ନାହିଁ, ମତେ ଗୋପୀଏ ଚିହ୍ନିଲେ ନାହିଁ ଦୂତି ସହି ଗୋ। ଆଗୋ ଶ୍ରୀକୃଷ୍ଣ ବୋଲନ୍ତେ 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ଏ ଶ୍ରୀକୃଷ୍ଣ ବୋଲନ୍ତେ 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ବିଶ୍ୱସେ ଅଟଇ ରାଜଦୁହିତା, ବିଶ୍ୱସେ ଅଟଇ ରାଜଦୁହିତା, ତା ପାଖକୁ ଦୂତି ଚଳ ତୁରିତ ଯେ ମୋଟେ ରାଜତ। ଆଗୋ କହିବୁ ବୁଝାଇ ଆଣିଦେବୁ ରାଗି ଦୂତି ସହି ପ୍ରାଣ ସହିବୁ। କହିବୁ ବୁଝାଇ ଆଣିଦେବୁ ରାଗି ପ୍ରାଣ ସହି, ପ୍ରାଣ ସହିବୁ। ଆଜି ନହେଲେ ଗଲା ଜୀବନ, ଆଜି ନହେଲେ ଗଲା ଜୀବନ ଦୂତି ସହିବୁ। ଦୂତି ଗୋ, ତମେ ଯା ଘାସିମରା ଧାମକେ ଆଣିଦେବ ସଜନୀ। ତମକେ ହେଥିର୍ ଲାଗି ମୁଇଁ ଡାକ ଦେଇଛେଁ ମହାରାନୀ। ର ତ ନା ରେ ପିଲା। ହଁ। ତୁଇ ଯେନ୍ କଥାଟେ କହିଲୁ, ଇଟା ସତ୍ କି ଅସତ୍? ସତ୍ କଥା। ଆମେ ଇ କୁରସିଂ ଗାଁରେ ଯେତେ ଅଛୁ, ହଁ, ଇ ଗାଁରେ ଆମେ ଯେତେ ମା ମାନେ ଅଛୁ, ସମକନ୍ ବି ହେ ଅତକା ସୁନ୍ଦରୀ ଅଛେ। କେତନି କେତେ ସୁନ୍ଦର। କାଁ ବଏଲି? ଇଡିଏଟ, ବାସ୍ଟାର୍ଡ, ସକବିୟର ଧୁକନା। ସକବିୟର ଧୁକନା। ନା ରେ ପିଲା। ହଁ। ହେ ରାଧା, କାଁ କିଛି କିଛି ମନ କରୁଛୁ ରେ ବା? ଦେଖ, ତାର ବିହା ହେଲାନ। ହଁ। ତାର ମ୍ୟାରେଜ ବି ସରିଲାନ। ହଇ। ତାର ଶାଦି ବି ସରିଲାନ। ହଁ। ତାର ଘରଟା ବି ଅଛେ। ହଁ। ତାର ମୁନୁଷ ବି ଅଛେ। ହଁ। ତାର ହଜବେଣ୍ଡ ବି ଅଛେ। ହଁ। ତାର ଲୋକ ବି ଅଛେ। ହଁ। ତୁଇ କାଣା କେ ମନ କରୁଛୁ ରେ ବା? ଏନ୍ତା ସେଥର ଏନ୍ତା ଛୋଟ କଥାଟେ କହିଲୁ। ସୋର କର ତ। ଛୋଟ କଥାଟେ କହିଲୁ ଯେ କେନ୍ତା ତୋର ବାପାକେ କହିଲୁ, ତୋର ମାକେ କହିଲୁ, କାଣା ହେଟା? ଓ, ଛୋଟ ବେଲର କଥା ହେଟା। ହଁ। ହଁ। କେନ୍ତା କହିଦେଲୁ, ତୋର ବାପା ପିଟି ଦେଲା, ତୋର ପେଟ ଫାଟିଗଲା। ତୁଇ ମୋର କଥା ମାନବୁ? ତୁଇ ଇଆଡ଼େ ସିଆଡ଼େ ନି ହୋ ରେ ବା। ହେ ଡେଙ୍ଗୁଡ଼ିଟା ଗୋ, ତାର ଆଁଖ୍ ବି ଦେଖବୁ ତ ଏଡ଼କି ଏଡ଼କି, ମୋର ଆଁଖ୍ କେନ୍ତା ଛୋଟ ଛୋଟ ଅଛେ କି ହେତା। ହେତାକେ ମନ୍ ନାଇଁ କର, ମୋର କଥା ମାନ, କାଁ କରି ତୁଇ ଇଆଡ଼େ ସିଆଡ଼େ ହଉଛୁ? ମୁଇଁ ଆଘ ଯେନ୍ କବାର୍ କରୁଥିଲି ଯେ, ନର୍ଦିଆ ବଲେ ନର୍ଦିଆ। ଏବେ ନାଇଁ ଗୋ ବା, ଏବେ ଛୁଆ ପିଲାର ମା ହେନ କାଁ ବଲେ, ହେନ୍ତା ଖାଇଲେ ବି କମ୍ ଖାଏସି, ହେଲେ ଦେଲେ ଛାଡ଼େ ନାଇଁ। ହଁ, କେଞ୍ଚି ଦେସି ନ। ବେଲେ କେନ୍ତା କରମି ଏଟା? ଗୁଟେ କଥା କର। କାଁ କରମି? ତୁଇ ମତେ ରଖ। ହେଁ? ମା ପର କେର୍ତି ବୁଢ଼ୀ ମତେ ରଖ ବୋଲସି। ନି ମାନଲା ଲୋକ ତୁଇ କାଁ କରବୁ? ଶୁନ୍ ତ। ହେଁ? ଆରେ ରଜା ଘର ପିଲାକେ ରଜା ଘର ତୁକେ ଠେଲେ ସିନା ସାଜବା। ମତେ ରଖ ବଲସି। ଶୁନ ତ, ତୋର ଯଦି ଏତ୍କି ଇଚ୍ଛା ଅଛେ, ମୋର୍ ନେ ରହ। ତେଲ ପସେ ଦେବା ଲାଗି କେହି ନାଇଁ। ଏ ବା, ଗୁଟେ କଥା। ଆଜ୍ଞା ମାନେ ବି କହିଲେନ ଆର୍ ପାଞ୍ଚ ବି ବାଜଲାନ, ସକାଳ କାଲନ ଭାବି। ହଏ, ହଏ। କାଁ କରି ଲମ୍ବା ଚଉଡ଼ା ହେମା? ହଁ। ଗୁଟେ କଥା ଶୁନ, ତୋର ମୋର୍ ଇଆଡ଼େ ସିଆଡ଼େ ନାଇଁ। କେତେ ପଇସା ଦେବୁ ଆର୍ ମୁଇଁ ଲମ୍ବା କାଁ ବୋଇଲୁ? ପଇସା ପତ୍ର କେତେ? ହେ ଟଙ୍କା ପଇସାର କଥା କହିଥିଲେ ତମେ ଯାଇକିରି ଅଧା ଦୂର ଫେରି ଆତନ। କାଁ ବୋଇଲୁ? ପଇସାର କଥା କହିଥିଲେ। କଥା ପଡ଼ିଥିଲା, ଯେତେ ମା ମାନେ ଆଇଛନ୍, ହେ ଏକସିଆ ଘର କରିଛନ୍ କି ସେ ବାର୍ଥଡେ କରିଛନ୍, ଯେ ଯେନ୍ ଆଇଛନ୍, ହଁ। ସମସ୍ତେ କହୁଛନ୍ କି ଗଣେଶର ନେ ଆର୍ ମାଂସ ନେ ଗଲା ବର୍ଷର ପଇସା ଅଛେ ତାର। କାଁ ପଇସା ଅଛି? ଫେର୍ ବୋଲୁଛେ କହିଥିଲା ଫିରି ଆସୁ ନା। ଏ ମା, କେତେ ଟଙ୍କା ଦେଇ ପାରବୁ? କେତେ ଟଙ୍କା ହେଲେ ଯିବ? କହେମି? ହଁ। କେତେ ଟଙ୍କା କାଣା ଗୋ? ଦୁନିଆରେ ଯେନ୍ତା ଚାଲିଛି ହେଟା ତ ନେବୁ ଆରୁ। ହଏ। ଦୁନିଆର କଥା ଯେ ରେଟ୍ ଧରବୁ। ବିଚାର ନି। ହଏ ଗୋ, 5-10 ଦେମୁ। ନାଇଁ, 5 ଟଙ୍କା ବିଚାର ନି। 10 ଟଙ୍କା ନେବୁ। ଇ ରେଟ୍ ବଢ଼ାଲେ ମୋର୍ ସିଧା ଠିଆ ହେଇଦେସି। କାଁ କରି? କହେମି? ହଁ। ଗାଡ଼ସୁଆ ସରକାର ଆମକୁ ମାଝି ମାନୁ କେତେ ଶସ୍ତା ଦେଖଲା ଯେ, ଯାର୍ ଲଟା ବାଛି ଯାଉଁ କି ପହ୍ଲା ରୁଇ ଯାଉଁ। ହଁ। ସକାଲୁ ବାସି ଭାତ ଟିକିନେ ଧରସୁଁ, ତେତେଲ ହଉ, ଆମୁଲ ହଉ, ଉଇଲ ହଉ, ମିର୍ଚା ହଉ, ଜାଣା ହଉ ହେଲେ। ଭୁକେ ନି ମର। ଧରିକି ଯାଏସୁଁ, ସକାଲୁ ଗୁଲକେ ସମସୁ ଯେ ବେଲ ବୁଡ଼ା ତକ୍। ଏନ୍ତା ଯେ ଟଙ୍କା 150 ଦେସନ୍। ଦଉଛେ ଯେ ବଡ଼। ଆର୍ ଏରା ମାନେ କାଣା ଚାହୁଁଛେ ଯେ 300 ଟଙ୍କା ଲାଗନା। ଆର୍ ତୋରା ସଫା କରିଦେମୁ। ତୋର ମାର ଖୁତରା ତୋରା। କହେମି, ରାତିର୍ ଦରମା 450 ଦେବୁ? ହଁ ବଲ। ହଁ, ଦେମୁ, ଯ। ହାଁ? ଦେମୁ, ଯ। ର, ର, ଓକେ। 1500 ଦିଏ ବାବା। ହାଁ? ଓ ବାବୁ ଅସିତ, କାଁ କଲୁ ଏ 150 ଟଙ୍କା? ଇ ପହ୍ଲା ପିଟି ପିଟି ଜ୍ଞାନ ନାଇଁ ନ ହେତା। କେନ୍ତା କରବୁ କହ? ଯେ କାଲିର 150 ବି ଦେମି, ଯ। କେତେ ଟଙ୍କା ହେଲା? କେତେ ହେବା? 450 ଆର୍ 150 ତ? 450, ସେନୁ 50 ପଲେଇ ଆଏଲା, ଏନ୍କେ ଏନ୍ତି କରି ହେଲା 500। ସେଟା 100। ହଁ, ଛଅ ଥର, ଛଅ ଥର ହେଲା। ଛଅ ଥର। ହଁ, ହଁ, ହେତ୍କି, ହେତ୍କି। କାଁ କରି ସେ ଡାକୁଛୁ କେରଚି କେ? ଯେନ୍ଟା ମନେ ମନେ ଛାଟ ପାଟ ତାହାକେ ଡାକ। ମତେ ମନ ନାଇଁ ପବାର୍। ଇ ଯେନ୍ ଟଙ୍କାଟେ ଆଠିନ୍ଟେ ବି ନାଇଁ ଛାଡ଼େ ନି କାଁ? ମତେ ଇଟା ଖା, ମତେ ଭଲ୍ ଲାଗ୍ସି ବୋ ହେଟା। ଯେ ଗୁଟେ କଥା। ସତ୍ କଥା। ଯେ ଶୁନ ତ। ଏ, 600 ହେବା। କହି ନି ଜାନତୁ। କେତେ ଟଙ୍କା ହେବା ମତେ ପଚରା। ତମେ ହେଲେ କହ ତ କେତେ ହେବା ଯେ? 150। ହଁ। ଆର୍ 450। ହଁ। ଇଟା ତ? ହଁ। 2281 ଟଙ୍କା ହେବା। 2281 ହେବା। ହଁ, 2281 ଟଙ୍କା ହେବା। 50। 50 ନାଇଁ ଗୋ, 2281 ହେବା। ହଏ ଗୋ, 2250। ହଁ, ହେଟା। ହଁ, ତମର 150 ର ନା କାଁ? ନାଇଁ, ନାଇଁ, ମୁଇଁ ନାଇଁ ଧରେ, ଆମର ହେତା କରନା ଯେ। ପଚା, ପଚା କାଁ? ହଏ। ପଚା କାଁଟା ବୋଇଲା? ବୋଇଲେ 2200 ହେତ୍କି ଦେବୁ? ହଁ, ହଁ। ଆଁ? ହଁ। ଯା। ହଁ, ଯା। କେନେ ଥିବୁ ନା? ଉପରକେ ଚଢ଼ବୁ, କାଇ ଅଛନ୍ ଜାନବୁ, ତୋର ବୁଆର ବୁଦ୍ଧି ପାଏବୁ। ଚାଲ, ମା, ଚାଲ। ପଇସା ହଉ ତ ସକାଳ ବେଲା ବେଲ୍ ଉଦା ମା, ଚିନ୍ତା ନି କର। ବେଲ୍ ଉଦେଇ ଦେମି, ଯା। ଚାଲ ମା, ଚାଲ। ଗାଡ଼ ସେ ମୋର୍ ବେଲେ ଦେଖ ତ ବେଲ୍ ଉଦି ଯାଉଛେ ଯେ। ମୋର୍ ଭାଗ୍ୟ ଖରାପ ନି ବୋଲେ ମୁଇଁ। ଉଦୁନି ଯେ କାଁ ହଉଛେ ଯେ, ହଁ। ହଲ୍ ଢିଲା ହେଲା। ଯିମା।